ཚང་མ་ལ་ཇུ་ལེ་ཞུས་ཏེ་ཏེ་ནེ་དེ་རིང་ཡང་ཞག་བཟང་སྐལ་བཟང་ང་ཏང་25་ནོག་ལེ། ང་ཞ་རྩེ་མོ་ནེ་རྣམ་རྒྱལ་རྩེ་མོ་ནེ་ཞུས་ཏེ་ཨིན། དེ་རིང་སྨོན་ལམ་མོ་ལྕེ་ཕྱོགས་ནེ་ང་ཏང་ཏེ་ནེ་གཙང་སྦྲའི་ཞག་ནང་འཛོམས་པ་སང་ན་དེ་རིང་དགོན་པ་ནེ་སྐ་ར་ཚག་པ་ལ་ཏེ་ནེ་ཨ་ཅོ་ནོ་མོ་ཚང་མ་མང་པོ་ཞིག་སྐྱོད་དེ་ད་རུང་ཨ་ངོས་པོ་ནེའང་ཁོང་ནེ་གཙང་སྦྲ་ཅོ་ནེ་ཡོད། ཏེ་བོ་ན་མཉམ་པོ་ཏེ་ནེ་ང་ཏང་སྐམ་པ་རི་ནེ་ནོར་བུ་གླིང་ནེ་ཁོང་མང་པོ་ཞིག་སྐྱོད། གཞུང་འཁོར་ནེ་མང་པོ་སྐྱོད། ཏེ་ནེ་ང་ཏང་ཆོས་མཛད་ལེ་མང་པོ་ཞིག་སྐྱོད་དེ་ཁོང་ནེ་ང་ཏོག་ནེ་ཕར་ལ་ཨི་ཀ་ཞབས་བརྟན་མཛད་དེ་ཡོད་པིན། རྣམ་རྒྱལ་རྩེ་མོ་ཏེ་ནེ་ང་ཏང་སོལ་ཁ་ནང་ཁྲིམས་བཅོལ་ནང་ཡུལ་ལ་ཞི་བདེ་ཡོང་ཅེས། དམག་འཁྲུག་མུ་གེ་འཇོམས་ཤེས། ཚང་མ་ལ་སྐྱིད་པོ་ཡོང་ཅེས་སི་ཕི་ཡ། ཏེ་ནེ་དག་ས་ཨ་ཅེ་ནོ་མོ་ཚང་མས་ཁོང་ནེ་མོལ་དུག། ནང་མོ་ཨིན་ན་དུས་པེ་ཀ་ཨིན་ན་དུས་བཟང་ཚེས་བཟང་པེ་ཀ་ང་ཏང་ཨིན་ན་མ་ནེ་མཐའ་འཁོར་པོ་གཙང་མ་ཅོ་གོ་ཤེས། མ་ནེ་ང་ཏང་དགོས་དོ་མང་སོང་སྟེ་དུག། ཡང་མ་ནེ་ཁོང་ནེ་ཀ་དེ་རིང་ཐག་བཅད་དེ་ཁོང་ནེ་ལོ་ཁྱེར་བོར་ཏེ་ང་ཏང་ཨིན་ན་ཀ་ཅིས་པོ་ང་ཏང་རང་ཚང་མ་དེ་རིང་ཙམ་ཞིག་སྐྱོད་དགོན་པ་ནེ་ཏང་སེ་སྐ་ར། ཏེ་ནེ་སྐམ་པ་རི་ནོར་བུ་གླིང་ངི་ཨ་ཅེ་ནོ་མོ་ཚང་མས་ཞུ་རུག། ཏེ་ནེ་ཆོས་མཛད་ལེ་འོ་ནང་ནང་མོ་ནེ་ཡང་ང་ཏང་ཚང་མ་ཁམས་བཟང་བཞུགས་ཏེ་ཚང་མ་ཡང་ཨི་ཀ་ཞབས་བརྟན་ལ་སྐྱོད་ཅེས་ལ་དེ་རིང་ཁ་ཆད་མཛད། མ་ནེ་ཚང་མ་བསོད་བདེ་ཅན་སྐྱོད། ང་ཞེ་ཨི་ཀ་སང་ཅེ་ནང་ཕུལ་པིན་སང་ཕུལ་པིན། ཏེ་ནེ་ཟུར་ངོ་སང་ཁོང་ཚང་མས་མཛད། ཆོས་མཛད་ལེ་འོ་ནེ་ཚང་མ་ལ་ཐུགས་རྗེ་ཆེ་བཀའ་དྲིན་ཆེ། ཨིན་ན་ཚང་མའི་རྒྱུ་ཞིག་ཡོད་དེ་ནོག་ཡ་ལེ། ཚང་མས་མ་ནེ་ཐིགས་པ་བསགས་པ་རྒྱ་མཚོ་ཟེར་ཏེ་ཀ་ཚང་མ་ནེ་ཨི་ཀ་སང་ནང་མཆོད་མེ་ནང་ཅི་ཚང་མ་ལེབ་བ་མཛད། ཚང་མ་ལ་ཐུགས་རྗེ་ཆེ་བསོད་ནམས་ཆེ། ཇུ་ལེ། ཇུ་ལེ།